ܠܐܟܐ ܒܘܫ ܗܣܢܝ ܝܠܗ ܢܛܪܬܐ ܕܠܫܢܢ ܡܢ ܓܘ ܐܬܪ̈ܘܬܐ ܥܪܒܝ̈ܐ. ܐܠܐ ܐܢܐ ܐܦ ܐܢܐ ܕܟܢ ܡܓܘܒܐ ܩܕ ܐܝܬܠܢ ܪܒܐ ܓܘ ܒܢܝ̈ ܐܘܡܬܢ، ܩܕ ܪܒܐ ܡܘܢܬܝܐ ܝܢܐ ܓܘ ܫܘܠܢ̈ܐ ܘܦܠܝܚܐ ܝܢܐ ܦܘܠܚܢ̈ܐ ܓܢܒܪ̈ܐ، ܩܐ ܐܢ ܗܘܐ restaurants، ܐܢ ܗܘܝ ܫܘܠܢ̈ܐ ܐܚܪ̈ܢܐ ܕbusiness، ܬܓܪܘܬܐ ܘܡܢܕܝܢ̈ܐ. ܒܣ ܩܡܘ ܠܐ ܝܢܐ ܥܒܪܐ ܓܘ ܕܐܗܐ ܚܩܠܐ ܕܝܘܠܦܢܐ؟ ܣܒܒ ܐܦ ܗܘ ܡܨܝ ܕܦܠܚܝ ܒܝܗ ܗܪ ܐܝܟ business، ܗܪ ܠܐ ܝܕܥܢ ܩܡܘ ܠܐ ܝܢܐ ܥܒܪܐ ܕܠܝܬ ܠܗܘܢ ܓܘ ܕܐܗܐ ܚܩܠܐ. ܠܐ ܝܗܒܠ ܙܘܙ̈ܐ ܪܒܝ ܣܡܝܪ. ܠܐ، ܠܐ، ܓܠܛܐ ܝܬܘܢ. ܐܢܐ ܕܐܡܪܢ ܠܘܟܘܢ ܒܣ ܕمدرسة. مدرسة، ܦܬܚܬܐ ܕمدرسة، ܠܐ مدرسة ܕܥܘܡܪܐ ܕܦܬܚܝ ܠܗ، ܐܝܐ ܠܐ، ܐܝܐ ܣܒܒ مدرسة ܕܥܘܡܪܐ ܦܬܚ ܠܗ، ܐܢܝ ܣܢܝܩܐ ܝܢܐ ܐܝܟ ܕܡܪܝ ܡܝܠܝܣ ܦܬܝܚ ܠܗ مدرسة ܓܘ ܐܘܣܬܪܠܝܐ، ܗܘ ܣܢܝܩܐ ܝܠܗ ܕܐܢܫ̈ܐ ܐܙܠܝ ܡܟܬܒܝ ܠܗ ܘܐܢܝ ܝܗܒܝ ܙܘܙ̈ܐ. ܐܝ مدرسة ܕܐܢܐ ܦܬܝܚܐ ܝܠܗ ܝܠܗ charter school، ܝܠܗ ܚܘܪܝ، ܙܘܙ̈ܐ ܠܐ ܫܩܠܚ ܡܢ ܐܒܗ̈ܐ. ܝܠܗ ܣܒܒ ܙܘܙ̈ܐ ܝܬܝ ܡܢ Department of Education. ܘܦܬܚܬܐ ܕمدرسة ܝܠܗ ܗܣܢܝ ܐܚܟܝ ܒܥܝ ܠܗ ܟܟܚܐ ܪܒܐ. ܠܐ ܝܠܗ زحمة. ܐܢ ܐܢܐ ܝܘܢ electrician، ܫܘܠܝ ܒܪܩܐ ܝܠܗ. ܐܢܐ ܡܨܝ ܠܝ ܦܬܚܢ مدرسة، ܒܣ ܐܢܝ ܕܝܢܐ ܩܪܝܐ ܘܝܠܝܦܐ ܘܪܒܝܐ، ܒܣ ܐܢܝ ܐܘܦ college ܡܨܝ ܦܬܚܝ. ܗܕܟ ܝܠܗ. ܐܚܟܝ ܡܘ، ܩܡܘ ܠܐ ܝܢܐ ܓܪܘܒܐ ܠܐ ܝܕܥܢ. ܠܐ ܝܕܥܢ، ܒܙܕܥܐ ܝܢܐ، ܠܐ ܝܕܥܝ، ܐܝܢܐ ܗܣܢܝ. ܠܐ ܝܠܗ ܚܕ ܡܢܕܝ زحمة. ܘܠܐ، ܝܥܢܝ ܡܪܘܢ ܐܝܬ ܐܦ مدرسة ܕܝܢܐ ܦܬܚܐ ܠܗ ܩܐ business، ܐܢܫ̈ܐ ܢܘܟܪ̈ܝܐ، ܝܥܢܝ ܡܚܕܝܢܐ ܐܡܪܝܟܝ̈ܐ ܘܐܘܪܘܦܢܝ̈ܐ، ܡܚܕ ܕܐܡܪܐ ܐܒܗ̈ܐ ܦܪܥܐ ܝܢܐ ܙܘܙ̈ܐ ܩܐ ܡܕܪ̈ܫܝܬܐ. ܩܡܘ ܠܐ ܗܘܐ ܠܢ ܐܦ ܡܕܪ̈ܫܝܬܐ ܕܐܬܘܪ̈ܝܐ ܦܬܝܚܐ، ܐܢܫ̈ܐ ܕܐܝܬ ܠܗܘܢ ܙܘܙ̈ܐ ܘܕܦܠܚܐ ܝܢܐ business، ܕܥܒܪܝ ܓܘ ܕܐܗܐ ܚܩܠܐ ܕܡܕܪ̈ܫܝܬܐ، ܩܕ ܗܘܐ ܠܢ ܡܕܪ̈ܫܝܬܐ ܕܓܢܢ ܐܦ ܐܚܢܢ. ܐܢܐ ܒܕܗܘ، ܩܕܡ ܥܕܢܐ ܗܡܙܡ ܗܘܐ ܠܝ ܡܪܝ ܬܦܩ ܠܢ ܒܚܕ lawyer ܓܪܝܓܢܝܐ، ܗܘ ܐܡܝܪܗ ܩܕ ܗܘ ܦܠܚ ܩܐ ܚܕ ܩܫܐ ܝܘܢܝܐ. ܗܘ ܩܫܐ ܐܘܦ ܗܘ ܫܘܪܝܐ ܒܢܘܫܗ، ܦܬܚ ܠܗ مدرسة ܩܐ ܓܪܝܓܢܝܐ، ܓܪܝܓܢܝܐ ܪܒܐ ܓܘ ܐܡܪܝܟܐ. ܦܬܚ ܠܗ ܚܕ مدرسة ܘܬܪܝ ܘܬܠܬܐ ܘܙܝܕ ܠܗܘܢ، ܐܕܝܐ ܐܡܪܐ ܕܘܠܬܐ ܕܝܗ ܝܠܗ ܙܘܕܐ ܡܢ 300 ܡܠܝܘܢ̈ܐ، ܗܘ ܩܫܐ. ܡܢ ܒܬܪ مدرسة. ܗܐ، ܣܒܒ مدرسة ܐܝܡܢ ܕܦܬܚܬ ܙܘܙ̈ܐ ܝܬܝ ܡܢ ܫܘܠܛܢܐ. ܘمدرسة ܡܪܚܘܛܐ، ܝܥܢܝ ܒܫܩܠܬ، ܝܥܢܝ ܐܘܦ ܦܠܚܬ ܚܕ مدرسة، ܐܘܦ ܕܐܬܝ ܠܘܟ ܙܘܙ̈ܐ. ܝܥܢܝ ܗܡ ܐܢܬ ܡܝܬ ܝܘܬܪܢܐ ܩܐ ܡܠܬܘܟ، ܡܠܘܦܐ ܝܬ ܠܫܢܐ ܘܬܫܥܝܬܐ ܘܡܪܕܘܬܐ، ܘܐܘܦ ܐܢܬ ܒܩܢܝܐ ܝܬ. ܣܒܒ ܦܬܚܬ مدرسة. ܡܪܚܘܛܐ ܕمدرسة ܩܐ Department of Education، ܐܘܦ ܐܢܬ ܒܫܩܠܬ ܗܩܐ ܡܢܗ، ܠܐ ܝܬ ܦܠܚܘܟ ܚܘܪܝ، ܐܢܐ ܫܩܠܢ ܗܩܐ ܡܢܗ. So، ܟܡܐ ܕمدرسة ܦܬܚܬ ܪܒܐ، ܒܘܫ ܒܩܢܬ ܪܒܐ، ܕܗܘ ܦܨܠܐ ܝܠܗ. ܓܘ ܐܡܪܝܟܐ ܩܡܘ ܐܡܪܝ ܠܗ the land of opportunity، ܐܚܟܝ ܐܡܪܝܟܐ، ܣܒܒ ܓܘ ܐܡܪܝܟܐ ܡܨܝ ܐܢܫܐ ܡܢܬܝ ܐܢ ܕܒܥܝ. ܡܓܕ ܡܨܝ، ܐܚܟܝ ܓܪܓ ܐܢܫܐ ܚܘܒܗ ܘܟܟܚܗ ܡܬܝ ܠܗ ܓܘ ܕܗܘ ܫܘܠܐ ܕܒܥܝ ܦܠܚ ܒܝܗ ܘܒܡܢܬܝ. ܩܐ ܗܕܟ ܐܢܐ ܠܐ ܗܡܢܢ ܠܫܢܢ ܛܠܩ ܠܗ. ܐܢ ܠܫܢܢ ܛܠܩ ܠܗ ܠܐ ܝܠܗ ܕܐܟܝ ܐܡܪܝܟܐ. ܣܒܒ ܐܚܢܢ ܠܐ ܚܡܚ. ܐܝܐ، ܠܐ ܐܚܢܢ ܠܐ ܝܘܚ ܡܣܩܘܕܐ ܓܢܢ، ܠܐ ܝܘܚ ܡܟܘܚܐ ܓܢܢ. ܒܣ ܟܡܐ ܒܣܝܡܬܐ ܒܬ ܗܘܝܐ ܗܘܐ ܐܢ ܗܘܐ ܗܘܐ ܠܢ ܡܕܪ̈ܫܝܬܐ، ܘܗܘܐ ܗܘܐ ܠܢ ܒܝܬ ܨܘܒܐ ܕܓܢܐ ܓܘ ܕܐܢܝ ܐܬܪ̈ܘܬܐ ܐܚܪ̈ܢܐ. ܝܕܥܢ ܐܗܐ ܡܢܕܝ ܓܘ ܐܬܪ̈ܘܬܐ ܕܡܕܢܚܐ ܠܐ ܓܘܓ، ܒܣ ܓܘ ܕܐܢܝ ܐܬܪ̈ܘܬܐ ܐܚܪ̈ܢܐ ܪܒܐ ܣܢܝܩܐ ܝܠܗ ܗܕܟܐ ܡܢܕܝܢ̈ܐ. ܟܣ ܕܘܟܘܢ ܐܚܪܬܐ ܓܘ ܣܘܝܕܢ ܠܐ ܝܗܒܝ ܩܕ ܐܢܫܐ ܦܬܚ ܡܕܪ̈ܫܝܬܐ، ܠܐ ܝܠܗ؟ ܝܐ، ܝܐ. ܟܠܗ ܐܡܘ̈ܬܐ، ܟܠܗ ܐܡܘ̈ܬܐ ܐܝܬ ܠܗ ܡܕܪ̈ܫܝܬܐ ܕܓܢܝܗܝ، ܘܐܝܬ ܡܕܪ̈ܫܝܬܐ ܕܡܫܠܡܢ̈ܐ، ܐܢܝ ܟܠܗ ܙܘܙ̈ܐ ܡܚܕ ܕܐܡܪܐ ܐܟܐ ܗܪ ܐܢܝ ܡܕܪ̈ܫܝܬܐ، public school، ܡܕܪ̈ܫܝܬܐ ܕܚܘܟܡܐ، ܡܨܬ ܗܪ ܐܢ ܙܘܙ̈ܐ ܕܫܘܠܛܢܐ ܘܠܐ ܝܠܗ ܩܐ ܕܐܢܝ ܡܕܪ̈ܫܝܬܐ ܕܓܢܝܗܝ، ܒܝܗܒܠܐ ܝܠܗ ܩܐ ܡܕܪ̈ܫܝܬܐ ܕܐܢܫ̈ܐ ܐܚܪ̈ܢܐ ܦܬܚܝ ܠܗ. ܗܠܒܬ ܡܘܕܟܪܘܟ، ܐܝܬ ܫܪܛܐ، ܐܝܬ ܩܢܘܢܐ، ܘܡܬܝ ܠܗ ܚܘܪܙܐ ܕܡܩܪܝܬܐ، ܠܐ ܩܢܘܢܐ، ܘܡܚܕ ܕܐܡܪܐ ܘܥܕܢܐ ܐܚܪܬܐ، ܩܕ ܡܬܝ ܩܐ ܡܩܪܝܬܐ ܕܠܫܢܐ ܐܝܐ ܐܚܝܪܐ ܝܠܗ، ܟܠ ܚܕ ܡܨܐ ܟܡܐ ܕܒܥܐ. ܘܐܝܟ ܕܝܕܥܢ، ܗܠ ܗܕܝܐ، ܓܘ ܐܬܪܐ ܕܣܘܝܕܢ، ܐܝܬܠܢ ܒܣ ܚܕܐ ܡܕܪܫܬܐ ܕܐܬܘܪ̈ܝܐ، ܝܠܗ ܓܘ ܚܕ ܡܕܝܢܬܐ ܕܣܘܕܪܬܠܝܐ ܩܘܪܒܐ ܕܣܬܘܟܗܘܠܡ، ܘܬܡܐ ܣܒܒ ܐܝܬܠܢ ܒܢܝ̈ ܐܘܡܬܢ ܘܦܪܝܫܐܝܬ ܠܥܙܐ ܡܥܪܒܝܐ ܕܡܨܘܬܝ، ܒܣ ܡܚܫܒܢ ܓܘ ܕܗܝ ܡܕܪܫܬܐ ܬܪܘܝ ܠܥܙ̈ܐ ܟܐ ܡܩܪܝ ܝܢܐ، ܡܕܢܚܝܐ ܘܡܥܪܒܝܐ. ܘܐܝܬ ܚܕܟܡܐ ܡܕܝܢܬ̈ܐ ܐܚܪ̈ܢܐ ܕܐܝܬܠܢ ܚܕ ܡܢܝܢܐ ܨܦܝܝ ܕܐܬܘܪ̈ܝܐ، ܐܦ ܬܡܐ ܐܝܬܢ ܗܕܟܐ ܬܚܡܢܝܬ̈ܐ ܩܕ ܦܬܚܝ ܡܕܪܫܝܬ̈ܐ ܕܓܢܢ، ܒܣ ܗܠܐ ܠܐ ܝܢܐ، ܠܐ ܝܘܚ ܡܛܝܐ ܠܬܡܐ ܕܝܢܐ ܡܫܘܪܝܐ ܡܕܪܫܝܬ̈ܐ ܠܐܝܕܢ. ܩܡܘܕܝ، ܡܕܟܪܝ ܐܢܐ ܡܢܕܝܢ̈ܐ ܗܠܒܬ ܒܐܘܪܚܐ ܕܫܘܬܐܣ̈ܐ ܒܘܫ ܦܫܝܛܬܐ ܒܬ ܗܘܝܐ ܘܒܘܫ ܡܨܝܬܐ ܬܡܡܐ ܣܒܒ ܐܢ ܗܘܐ ܚܕ ܦܪܨܘܦܐ، ܐܗܐ ܦܪܨܘܦܐ ܐܢ ܠܐ ܡܨܐ ܠܗ، ܐܢ ܟܚ ܠܗ، ܐܢ ܐܡܪܐ ܠܗ ܡܥܢܝܐ ܟܠܗ ܫܘܠܐ ܒܬ ܬܠܩ. ܘܐܝܟ ܕܝܕܥܢ ܠܐ ܝܕܥܢ 100 ܓܘ 100، ܒܣ ܓܘ ܕܐܗܐ ܡܕܝܢܬܐ ܕܣܕܪܬܐ ܕܡܕܪܫܬܐ ܒܚܫܒܢ ܝܠܗ ܕܫܘܬܦܘܬܐ ܐܬܘܪܝܬܐ ܕܬܡܐ ܡܪܚܘܛܐ ܠܗ ܡܕܪܫܬܐ. ܠܐ ܝܕܥܢ 100 ܓܘ 100 ܒܣ ܒܚܘܫܒܝ ܗܕܟܐ ܝܠܗ. ܐܢܐ ܒܥܝܢ ܡܚܙܝ ܠܝ ܐܘܐ ܥܒܝܕܘܢ ܗܘܐ ܗܙܪ ܐܗܐ ܘܪܩܐ، ܗܠܒܬ ܗܘ video ܡܬܢ link، ܒܫܕܪܢ ܩܬܟ ܡܕܪܣܐ، ܝܠܗ ܚܕ ܣܥܬ ܒܚܙܝܬܘܢ، ܒܚܙܝܬܘܢ ܚܕ ܡܢܕܝ ܙܥܘܪܐ ܒܣ ܡܕܪܣܐ. ܩܡܬܐ ܐܢܐ ܗܡܙܘܡܐ ܝܘܢ، ܘܕܘܠܗ ܐܢܐ ܡܚܙܢܘܟ ܠܝܬܢ ܡܚܙܝܐ، ܒܝܢ ܬܪܣܐ ܡܚܙܝܐ ܐܝܐ ܩܪܝܬܐ ܕEnglish ܡܚܙܘܝܐ ܝܠܗ ܕܘܣ ܝܢ ܠܐ؟ Arizona State Treasurer Office. Okay. ܚܪܬܐ ܡܘ ܝܠܗ ܒܐܡܪܐ؟ Notice of Distribution, ID number. ܘܫܡܘܟ ܬܡܐ ܝܠܗ، ܐܚܪܬܐ ܡܘܕܝ ܝܠܗ؟ Ashur Charter School. ܫܡܐ ܕܡܕܪܫܬܐ ܝܠܗ ܐܫܘܪ. ܐܚܢܝ ܗܕܟܐ ܝܘܚ ܣܢܝܩܐ. ܝܗܘܐ ܒܢܝ̈ ܐܫܘܪ، ܒܢܝ̈ ܐܫܘܪ. ܒܢܝ̈ ܐܫܘܪ، BNE، okay، ܚܙܝܐ ܠܝ ܒܣ ܠܐ ܝܕܥ ܠܝ، okay. ܒܢܝ̈ ܐܫܘܪ. ܡܕܪܣܢ ܐܘܐ، ܚܙܝܬ ܐܢܐ ܙܘܙ̈ܐ؟ ܐܢܐ ܝܪܚܐ ܐܬܝ ܗܘܐ ܩܐ ܡܕܪܣܐ. ܐܗܐ. 72,000 ܕܘܠܪ̈ܐ ܘ600. ܝܪܚܐ. ܐܢܐ ܒܥܝܢ ܡܦܪܡܢ ܐܢܐ ܕܐܟܝ ܝܢܐ ܙܘܙ̈ܐ ܐܬܝ. ܝܠܗ ܒܬ ܥܒܕܬ ܟܡܐ student ܐܝܬܠܘܟ، count ܒܫܕܪܬ ܩܬܗ، ܒܫܕܪܝ ܠܘܟ ܙܘܙ̈ܐ ܥܠ attendant ܕstudent. ܟܡܐ student ܒܐܬܝܐ ܝܢܐ، ܗܕܟ ܟܠ ܝܪܚܐ ܙܘܙ̈ܐ ܒܫܕܪܝ ܠܘܟ. ܗܘ ܙܘܙ̈ܐ ܕܫܕܘܪܐ ܝܢܐ ܩܬܘܟ، ܦܪܝܬ ܗܩܐ ܕܪܒܝܐ، ܦܪܝܬ ܒܪܩܐ، ܟܪܝ، ܡܘ ܟܠ مصاريف ܕܐܝܬܠܘܟ، ܘܚܪܬܐ ܒܬ ܥܒܕܬ report ܩܬܗ، ܗܘ ܙܘܙ̈ܐ ܕܦܐܫ، ܦܐܫ ܓܘ account ܐܣܝܪܐ ܩܐ ܫܢܬܐ ܕܐܬܝܐ. ܩܕ ܒܥܝܬ ܡܕܪܣܐ ܓܪܘܣܬ ܠܗ، ܒܥܝܬ ܙܒܢܬ ܡܢܕܝܢ̈ܐ، ܚܡܪܬ ܚܕ ܩܣ ܟܠܝ ܗܕܟܐ، ܝܥܢܝ، ܫܘ ܐܢ 1 ܕܘܠܪ ܚܪܓܬ ܠܗ، ܒܬ ܥܒܕܬ report. ܦܐ Department of Education ܣܒܒ ܙܘܙ̈ܐ ܕܫܘܠܛܢܐ ܝܢܐ، ܠܐ ܝܢܐ private school. ܐܝܬ ܐܝܐ ܝܠܗ ܡܪܚܛܬܐ ܕܡܕܪܣܐ. ܘܝܠܗ ܚܕ ܫܘܠܐ ܪܒܐ ܡܢܬܝܢܐ، ܝܥܢܝ ܝܠܗ ܡܢܬܝܢܐ ܠܐ ܐܚܟܝ ܩܐ ܗܡ ܩܐ ܡܠܬܢ ܗܡ ܩܐ ܒܥܝܬ ܡܦܠܚܬ ܣܘܪܝܐ، ܐܬܘܪܝܐ ܫܘܠܢ̈ܐ، ܦܠܚܝ ܓܘ ܡܕܪܣܐ، ܠܐ ܐܚܟܝ ܪܒܝܐ، accountant، maintenance، ܐܢ ܕܒܢܝܢܐ ܡܢܕܝ ܚܪܘ ܒܪܩܐ، ܝܢ air conditioning، ܬܡܣܬܐ، ܬܡܣܬܐ، ܐܢ ܒܫܠܝ، bus driver، ܝܥܢܝ ܪܒܐ ܫܘܠܢ̈ܐ ܐܝܬܢ ܓܘ، ܠܐ ܝܠܗ ܐܚܟܝ ܪܒܝܐ، ܝܥܢܝ ܡܠܦ. ܝܠܗ ܚܕ ܫܘܠܐ ܡܢܬܝܢܐ. ܘܟܕ ܐܝܡ ܓܘܪܒܐ ܠܘܟܘܢ ܘܟܕ ܡܚܕܡܝܪܘܟ ܗܘܐ ܠܗ ܚܕ conflict، ܠܐ ܐܬܐ ܠܗܘܢ ܠܚܕܕܐ. ܘܐܝܬ، ܠܝܬ ܫܘܬܐܣ̈ܐ ܐܚܪ̈ܢܐ ܟܕ ܐܝܬ، ܝܥܢܝ ܐܢܝ ܡܨܝܬ̈ܐ ܐܝܬ، ܠܝܬ ܠܢ ܚܕ ܫܘܬܐܣ̈ܐ ܐܚܪ̈ܢܐ ܬܡܐ ܕܓܘ Phoenix ܝܢ ܓܘ Arizona ܩܕ ܫܩܠܝ ܠܐܘܠܝܬܐ ܘܦܬܚܝ ܗܕܟܐ ܡܕܪܫܝܬܐ؟ ܐܝܬܢ ܕܐܟܝ، ܒܚܫܒܢ ܓܘ California ܫܡܥ ܠܝ ܚܕ ܒܟܬܐ ܓܘܪܒ ܗܘܐ ܠܗ ܠܐ ܡܨܝ ܗܘܐ ܠܗ، ܠܐ ܩܢ ܣܢܕܝ ܠܗ. ܗܡܙܡ ܠܝ ܡܢܗ ܡܘܢܫܝ ܠܝ ܫܡܗ، ܐܘܦ ܐܝܢ ܗܪ ܫܡܥ ܠܗ ܦܬܝܚܐ ܝܠܗ ܡܕܪܣܐ ܡܘܚܒܪܗ ܩܬܝ. ܐܡܝܪܗ ܗܘܝܐ ܒܪܝܟܬܐ ܒܣܝܡܐ، ܝܥܢܝ ܦܠܚܬ. ܐܘܦ ܐܝܢ ܓܪܘܒܐ ܗܘܐ، ܐܚܟܝ ܫܡܗ ܠܐ ܝܠܗ ܠܒܠܝ. ܐܘܦ ܐܝܢ ܓܘܪܒܬܐ ܗܘܐ ܐܚܟܝ ܠܐ ܝܗܘܐ ܝܗܒܐ approval، ܝܥܢܝ ܠܐ ܝܗܘܐ ܝܗܒܐ ܦܣܣܐ ܡܪܚܛܐ. ܐܡܝܪܝ okay، ܐܘܦ ܐܢܐ ܚܡܫܐ ܓܗ̈ܐ ܠܐ ܝܢܐ ܝܗܒܝ. ܐܢܐ ܡܢ ܫܢܬܐ 2005 ܥܒܝܕܢ apply، ܠܐ ܝܢܐ ܩܒܝܠܝ ܫܢܬܐ ܬܪܝ ܓܗ̈ܐ. ܥܣܪܐ ܓܗ̈ܐ ܥܒܝܕܢ apply ܗܠ ܐܝ ܡܕܪܣܐ ܝܗܒܐ ܠܗܘܢ ܦܣܣܐ ܩܬܢ ܫܢܬܐ 2010. ܝܥܢܝ ܠܐ ܝܠܗ ܚܕ ܡܢܕܝ ܗܣܢܝ، ܝܠܗ ܐܢܫܐ ܓܪܓ ܢܦܠ ܒܬܪܗ. ܘܐܢܐ ܠܐ ܝܗܘܐ ܝܗܒܝ ܗܩܘܬܐ ܝܠܗ، ܣܒܒ ܠܐ ܝܘܢ ܪܒܝ، ܠܐ ܝܘܢ ܦܠܝܚܐ ܓܘ ܡܕܪܣܐ، ܝܘܢ electrician، ܝܥܢܝ ܝܘܢ contractor، ܐܚܟܝ ܐܚܪܢܐ ܠܐ ܪܦܝ ܠܝ ܐܝܕܐ. ܢܦܠ ܠܘܟ ܒܬܪܐ. ܡܘܣܩܕ، ܝܥܢܝ ܡܓܕ ܡܘܣܩܕ ܠܝ ܩܬܗ، ܝܗܒ ܠܗܘܢ ܩܬܝ ܡܕܪܣܐ. ܐܝ ܚܠ. ܒܣ ܡܓܢܘܟܘܢ. ܐܕܝܐ ܐܢ ܫܒܩܚ ܠܗ ܫܘܠܐ ܕܡܕܪܫܬܐ، ܡܢ ܓܒܐ ܕܠܫܢܐ ܘܟܬܒܬܐ، ܟܕ ܢܚܐ ܕܒܒܘܟ ܝܗܘܐ ܚܕ ܟܬܒܐ، ܡܗܝܪܐ. ܐܝܬܠܘܟܘܢ ܐܚܬܘܢ ܐܝ ܡܘܗܒܬܐ ܕܟܬܒܬܐ؟ ܐܢܐ ܠܐܝܩܪܢ ܟܐ ܟܬܒܢ ܣܘܪܬ، ܗܐ، ܗܪ ܡܢ ܙܥܘܪܘܬܝ. ܐܚܪܢܐ ܓܘ ܪܘܣܝܐ ܒܝܬ ܣܒܘܢܝ ܩܫܐ ܗܘܐ، ܚܠܬܘ̈ܬܝ ܪ̈ܒܢܝܬܐ. ܝܥܢܝ ܩܝܡܢ ܓܘ ܪܘܣܝܐ ܓܘ ܥܘܡܪܐ ܠܫܢܐ ܚܕܬܐ ܘܠܫܢܐ ܣܦܪܝܐ ܝܠܝܦܢ. ܐܚܟܝ ܡܠܚܡܬܐ ܠܐ ܠܢ ܐܝܟ ܒܒܝ، ܐܚܟܝ ܐܢܐ ܝܗܒܐ ܠܝ ܚܠܬ ܕܓܪܫܬܐ ܕܫܟܠ̈ܐ ܘܡܠܚܡܬܐ ܕܗܘܙܐ، ܝܥܢܝ ܩܝܢܬܐ. ܒܣ ܟܬܒܬܐ ܕܡܠܚܡܬܐ ܕܩܨܬ ܡܢܕܝ ܠܝܬ ܡܓܘܪܒܐ، ܠܝܬ؟ ܠܐ، ܠܐ، ܡܓܘܪܒܢ ܝܠܗ ܠܐ ܡܨܢ، ܠܐ ܚܠܬ ܝܠܗ، ܐܢܫܐ ܠܐ ܡܨܐ. ܕܘܙ ܡܘܗܒܬܐ ܝܠܗ، ܘܡܘܫܚܬܐ ܘܫܥܪ̈ܐ ܠܝܬ ܦܐܝܐ ܠܝܬ ܡܓܘܪܒܐ؟ ܠܐ، ܝܥܢܝ ܡܨܢ ܡܠܚܡܢ، ܗܐ، ܐܝܢܐ ܠܐ ܗܘܝ ܐܝܟ ܒܒܝ ܡܠܚܡ ܗܘܐ ܠܗܘܢ ܐܘܢ. ܚܬܝ ܐܝ ܙܥܘܪܬܐ ܢܗܪܝܢ ܐܝܢ ܝܠܗ. ܐܝܬ ܠܗ ܦܐܝܐ ܚܠܬ ܡܠܚܡܬܐ ܕܫܥܪ̈ܐ ܡܢܕܝ. ܐܚܪܢܐ ܐܠܗܐ ܟܠ ܚܕ ܝܠܗ ܚܦܨ. ܗܐ، ܟܠ ܚܕ ܒܚܕ ܐܘܪܚܐ، ܒܐܘܡܢܘܬܐ ܟܠ ܚܕ ܚܕ ܐܘܪܚܐ ܦܪܫܘ ܝܠܗ. ܒܣ ܐܡܝܪܘܟ ܩܝܢܬܐ ܟܐ ܡܠܚܡܬ ܩܐ ܙܡܪ̈ܝܬܐ ܦܪ̈ܝܫܐ. ܡܨܬ ܝܗܒܬ ܠܢ ܛܘܦܣܐ ܩܐ ܟܡܐ ܙܡܝܪ̈ܝܬܐ ܡܘܬܒܐ ܕܩܝܢܬܐ؟ ܐܢܐ ܙܡܪ̈ܝܬܐ ܩܐ ܢܘܟܪ̈ܝܐ ܠܐ ܝܘܢ ܥܒܝܕܐ، ܝܥܢܝ ܒܓܢܝ ܡܚܢ ܡܬܚܐ ܓܝܬܪ، ܛܢܒܘܪܐ، ܐܘܪܓ، ܝܥܢܝ ܩܐ ܣܘܕܐ، ܗܕܟܐ ܩܐ ܓܢܝ. ܩܐ ܚܘܠܡܢܐ. ܐܚܟܝ ܚܪܬܐ ܚܙܐ ܠܝ ܩܕ ܐܢܐ ܙܡܪ̈ܝܬܐ ܕܒܒܝ، ܣܒܒ ܝܢܐ ܙܡܪ̈ܝܬܐ ܐܘܡܬܢܝ̈ܐ، ܝܥܢܝ ܚܒܪ̈ܢܐ ܫܥܪ̈ܐ ܣܘܕܢ̈ܐ ܝܢܐ. ܝܥܢܝ ܦܚܠܬܐ، ܐܘ ܢܝܚܐ ܕܒܒܘܟ ܟܬܝܒܐ ܠܗܝ ܐܝܟ ܡܫܘܚܬܐ ܝܢ ܗܪ ܟܬܝܒܐ ܠܗܝ ܩܐ ܙܡܪܬܐ؟ ܐܝܬ ܡܢܝܗܝ ܡܫܘܚܬܐ ܝܠܗ ܗܪ ܡܢ ܓܘ ܗܩܝܬ، ܐܝܬ ܡܢܝܗܝ ܐܚܟܝ ܙܡܪܬܐ ܝܠܗ، ܐܚܟܝ ܫܥܪܐ ܝܠܗ. ܗܪ ܟܬܝܒܐ ܡܫܘܚܬܐ ܩܐ ܙܡܪܬܐ، ܚܒܪܐ ܩܐ ܙܡܪܬܐ. ܘܐܝܬ ܠܗ ܪܒܐ ܗܠܐ، ܠܐ ܝܘܢ ܥܒܝܕܐ. ܘܐܡܝܪܝ ܩܝܡܚ ܥܒܕܚ ܠܗܘܢ، ܚܬܝ ܫܡܗ ܒܣܝܢܐ، ܘܐܝ ܩܡ ܩܠܗ ܒܣܝܡܐ ܝܠܗ، ܐܝܬܪ ܐܡܝܪܝ ܬܘ ܥܒܕܚ ܠܗ. ܐܝܬܪ ܙܡܪ̈ܝܬܐ ܕܒܒܝ، ܐܚܪܢܐ ܕܝܢܐ ܚܒܪ̈ܢܐ ܫܥܪ̈ܐ، ܐܡܝܪܝ ܩܕ ܠܐ ܡܝܬܝ، ܘܐܢܫ̈ܐ ܠܐ ܫܡܥܝ ܠܗܘܢ، ܘܟܬܒܐ ܒܨܡܢܝܚ، ܚܕܟܡܐ ܡܢܝܗܝ ܐܝܟ ܕܐܡܝܪܝ، ܐܡܝܪܝ ܥܒܕܚ ܠܗܘܢ، ܡܘܠܚܡܐ ܠܝ ܗܘܙܐ ܘܚܕ ܚܒܪܝ ܐܪܡܢܝܐ، ܐܪ ܐܢܬܪܢܝܟ، ܐܘܢ ܝܠܗ، ܐܝܬ ܠܗ ܐܢܐ studio، ܝܗܒܐ، ܡܘ ܝܠܗ ܫܡܗ، music arrangement. ܐܘܢ ܡܚܝܐ ܠܗ music. ܐܢܐ ܗܘܙܐ، ܐܢܐ ܡܚܝܢ ܐܘܦ ܐܢܐ ܡܚܢ organ ܚܕܟܡܐ، ܘܡܚܝܐ ܠܝ ܩܬܗ، ܐܘܢ ܥܒܝܕܐ ܠܗ، ܝܥܢܝ ܡܘܕܪܙܐ ܠܗ، ܐܘܢ ܐܚܪܢܐ ܝܠܗ sound engineer. ܥܒܝܕܐ ܠܗ، ܚܬܝ ܙܡܝܪܐ ܝܠܗ، ܐܬܐ ܠܗ ܠܐܟܐ ܡܢ Germany، ܚܫܠܢ ܐܢܐ ܙܡܝܪܐ ܝܠܗ ܘܥܒܝܕ ܠܝ CD ܘܐܢܐ ܬܪܝ CD ܦܝܫܐ ܝܢܐ. ܒܘܫ ܙܘܕܐ ܝܢܐ ܒܘܬ ܙܡܪ̈ܝܬܐ ܕܐܘܡܬܐ، ܕܚܘܒܐ ܘܕܝܡܐ، ܗܕܟܐ ܡܢܕܝܢ̈ܐ. ܫܘܦܪܘܟ ܠܝܡ ܐܠܗܐ ܚܠܝܩܐ، ܡܚܫܐ ܕܚܘܒܘ ܠܒܝ ܚܢܝܩܐ. ܫܘܦܪܘܟ ܠܝܡ ܐܠܗܐ ܚܠܝܩܐ، ܡܚܫܐ ܕܚܘܒܘ ܠܒܝ ܚܢܝܩܐ. ܦܝܫܐ ܒܚܣܪܬܐ ܡܫܬܝܩܐ، ܓܘ ܒܫܡܬܐ ܒܐܘܠܨܘ ܛܠܝܩܐ، ܓܘ ܒܫܡܬܐ ܒܐܘܠܨܘ ܛܠܝܩܐ. ܡܝܩܪܐ ܒܢܝ، ܦܠܚܐ ܒܐܬܝܐ ܝܠܗ ܒܘܩܪܐ، ܓܢܘܟ ܒܙܡܪܐ ܝܘܬ؟ ܠܐ، ܐܢܐ ܠܐ ܙܡܪܢ، ܐܢܐ ܩܐܠܝ ܙܡܪܢ ܒܪܩܝܬܘܢ. ܠܐ، ܐܡܪܘܟ ܡܚܢ ܓܝܬܪܐ، ܟܕ ܟܐ ܡܚܢ، ܗܐ، organ، ܐܝܬ ܠܝ ܛܢܒܘܪܐ ܟܐ ܡܚܢ ܘܐܢܐ، ܐܚܟܝ ܩܐ ܙܡܪܐ ܠܐ، ܠܐ ܨܦܝܝ. ܐܚܟܝ ܡܚܢ، ܝܥܢܝ ܡܠܚܡܢ ܗܘܙܐ، ܩܝܢܬܝ ܡܠܚܡܢ. ܐܝܬ ܠܝ ܪܒܐ ܗܘܙܐ. ܩܕ ܡܚܠܚ ܠܗ ܚܕܟܡܐ ܐܗܐ ܬܦܩܬܐ ܕܝܢ، ܠܐ ܝܘܢ ܒܝܕܥܝܐ ܡܨܚ ܛܠܒܚ ܡܢܘܟ ܚܕ ܡܢܕܝ ܡܚܬ، ܝܢ ܒܝܕܥܝܐ ܝܘܢ ܟܣܠܘܟܘܢ ܒܠܝܠܐ ܝܠܗ، ܒܠܟܐ ܕܡܝܟܐ ܝܢܐ ܐܢܫ̈ܐ ܕܒܝܬܐ. ܐܕܝܐ ܠܐܟܐ ܡܕܟܪܚ ܩܐ ܒܢܝ̈ ܐܘܡܬܢ ܩܕ ܐܚܢܢ ܝܘܚ ܓܘ، ܐܢܐ ܓܘ ܪܘܣܝܐ، ܪܒܝ ܣܡܝܪ ܓܘ ܣܘܝܕܢ، ܡܝܩܪܐ ܒܢܝ ܦܠ ܝܠܗ ܓܘ ܐܬܪܐ ܕܐܡܪܝܟܐ، ܟܣܠܢ ܩܕܡܬܐ ܝܠܗ، ܥܕܢܐ ܕ7:30 ܝܠܗ، ܟܣܠܘܟܘܢ ܣܥܬ 2 ܒܠܝܠܐ ܝܠܗ، ܩܕ ܟܠ ܒܢܝ̈ ܐܘܡܬܢ ܝܕܥܝ ܒܡܘܕ ܐܘܪ̈ܚܬܐ ܙܚܡܬ ܐܚܢܢ ܐܢܝ ܚܘܪܙܐ ܥܒܕܐ ܝܘܚ. ܗܐ. ܡܨܢ ܚܕ ܡܢܕܝ ܙܥܘܪܐ ܡܚܢ ܒܐܝܬ ܠܝ ܛܢܒܘܪܐ، organ ܠܐ ܝܘܢ ܐܣܝܪܐ، ܒܛܢܒܘܪܐ ܚܕ ܡܢܕܝ ܙܥܘܪܐ. ܪܒܐ ܒܚܕܚ ܡܝܩܪܐ ܒܢܝܦܠ. ܐܝܐ ܛܢܒܘܪܐ ܡܢ ܣܢ ܦܪܢܣܝܣܟܘ ܡܘܝܐ ܗܘܐ ܠܝ، ܐܚܟܝ ܗܘܐ ܠܗ ܙܠܝܛܐ، ܩܠܗ ܚܕܟܐ ܠܐ ܝܠܗ ܨܦܝܐ، ܐܝܢܐ ܡܚܢ ܚܕܟܐ ܒܛܢܛܢܚ. ܒܣܡܐ ܓܢܘܟ. Thank you. ܐܚܪܢܐ ܐܝܬ ܠܝ ܐܢܐ ܙܡܪ̈ܝܬܐ، ܚܙܝܬܘܢ ܠܗܘܢ ܐܕܝܐ ܥܠ YouTube، ܫܕܪܢܚ link، ܡܨܝܬܘܢ ܫܡܥܝܬܘܢ ܐܠܗ. ܪܒܐ ܨܦܝܝ، ܛܥܢܢܐ ܕܒܝܢܬܐ ܒܬ ܗܘܚ. ܐܚܘܢܐ ܒܢܝܦܠ، ܡܘܕܟܪܘܟ ܩܕ ܐܗܐ ܦܬܚܬܐ ܕܐܝܐ ܡܕܪܫܬܐ ܝܗܘܐ ܚܕܐ ܡܢ ܬܪܡܝܬܐ، ܝܢ projects ܕܝܘܟ. ܘܐܡܝܪܘܟ ܐܝܬܠܘܟ ܬܪܡܝܬܐ ܐܚܪܢܐ ܦܪܝܫܐ، ܡܨܝܬ ܝܗܒܬ ܠܢ ܡܕܥܢܘܬܐ ܡܘܕ ܡܝܩܪܐ ܢܝܦܠ، ܒܚܘܫܒܘܟܘܢ ܩܕ ܗܘܚ ܡܢܬܝܢ̈ܐ ܘܩܕ ܡܨܚ ܐܢܝ project ܬܡܡܚ ܠܗܘܢ، ܩܕ ܡܨܚ ܫܘܠܐ ܠܒܠܚ ܠܗ ܠܩܕܡܐ، ܡܘܕܝ ܝܠܗ ܪܒܐ ܐܢܢܩܝܐ ܩܐ ܐܘܡܬܐ ܕܝܢ ܩܕ ܐܙܠܚ ܠܩܕܡܐ ܒܟܠ ܫܘܠܢ̈ܐ؟ ܐܚܪܢܐ ܐܢܐ ܐܡܪܢ ܡܪܕܘܬܐ ܝܠܗ ܗܘ ܡܢܕܝ ܩܕܡܝܐ، ܝܥܢܝ education. ܝܠܗ، ܩܐ ܗܕܐ ܐܢܐ ܦܬܚ ܠܝ مدرسة، ܣܒܒ education ܝܠܐ ܙܥܘܪܐ ܡܢ ܥܘܡܪܗ 5 ܫܢ̈ܐ، 6 ܫܢ̈ܐ ܒܐܬܝܐ ܝܠܗ ܡܠܘܦܐ ܘܐܝܟ ܕܒܥܝܬ ܡܠܦܬ ܠܗ. ܩܕ ܗܘܚ ܡܢܬܝܢ̈ܐ ܓܘ ܕܐܗܐ ܐܬܪܐ. ܐܚܢܢ ܓܪܓ ܠܐ ܐܡܪܚ ܐܬܝܚ ܐܡܪܝܟܐ ܒܘܪܒܙ ܠܢ ܠܫܢܢ ܚܫ ܠܗ، ܒܐܝܕܢ ܝܠܗ ܠܫܢܢ ܐܙܠ. ܠܐ ܝܠܗ ܒܐܝܕ، ܠܐ ܝܠܗ ܐܡܪܝܟܝܐ ܒܐܡܪܐ ܩܬܢ ܠܐ ܗܡܙܡܘܢ ܣܘܪܬ. ܝܢ ܚܕ ܥܒܕܐ ܝܠܗ ܚܝܠܐ ܥܠܢ ܠܐ ܦܬܘܚ ܠمدرسة. ܐܝܟ ܓܘ ܐܬܪ̈ܘܬܐ ܥܪܒܝ̈ܐ ܐܡܪܚ ܬܡܐ ܐܝܬ ܗܘܐ ܠܢ ܡܗܢܐ. ܠܐ ܝܢܐ ܒܫܒܩܐ ܦܬܚ مدرسة، ܠܐ ܝܢܐ ܒܫܒܩܐ ܐܢܐ. ܐܝܢܐ ܠܐܟܐ ܠܝܬ ܠܢ ܡܗܢܐ. ܠܐܟܐ ܗܠܐ ܐܢܝ ܒܝܗܒܝ ܠܢ ܙܘܙ̈ܐ ܩܕ ܦܬܚ مدرسة. ܐܕܝܐ ܫܘܠܛܢܐ ܐܡܪܝܟܐ ܒܝܗܒ ܠܢ ܙܘܙ̈ܐ ܐܝܟ ܕܝܗܒ ܠܗܘܢ ܩܐ ܦܬܚ ܠܢ مدرسة. ܐܝܬܐ ܠܝܬ ܠܢ ܡܗܢܐ ܠܐܟܐ ܕܝܠܗ ܠܫܢܢ ܒܪܚܫܐ. ܐܢܐ ܗܠܒܬ ܠܐ ܐܡܪܢ ܟܠܗ ܐܬܘܪ̈ܝܐ ܝܠܦܝ ܠܗ ܠܫܢܐ ܣܘܪܬ، ܐܝܢܐ مدرسة ܝܠܗ ܐܝܟ ܐܡܪܬ ܥܩܪܐ ܕܚܕ ܡܠܬ. ܐܝܬ ܠܐ مدرسة ܐܚܢܢ ܦܪܝܩܐ ܝܘܚ. ܐܢܝ ܚܫܒܢ ܩܕ مدرسة ܐܠܗ ܒܘܫ ܐܢܢܩܝܬܐ ܡܢ ܥܘܡܪ̈ܢܐ. ܐܝ ܬܚܡܢܬܐ ܕܝܝ ܝܠܗ. ܐܡ ܥܘܡܪ̈ܢܐ ܐܢܫܐ ܡܨܝ ܒܝܬ ܓܢܗ ܨܠܝ ܨܠܘܬܐ. ܐܝܢܐ مدرسة ܠܝܬ، ܡܪܕܘܬܐ ܝܥܢܝ ܒܘܪܒܙ ܠܗܘܢ. ܠܫܢܢ ܚܫ ܠܗ، ܦܪܩ ܠܢ ܐܚܢܢ. ܐܚܢܢ ܐܕܝܐ ܝܘܚ ܗܡܙܘܡܐ ܡܘܕܠܐ ܡܢܘܟܘܢ ܓܘ ܪܘܣܝܐ، ܓܘ ܣܘܝܕܢ، ܒܕܐܗܐ ܠܫܢܐ. ܐܗܐ ܠܫܢܐ ܚܫ ܠܗ. ܕܐܟܝ، ܡܘ ܝܠܗ ܗܘ ܐܣܘܪܐ ܕܒܢܝ̈ ܡܠܬܢ ܩܕ ܕܝܘܚ ܒܘܪܒܙܐ ܩܕ ܗܡܙܡܚ ܡܘܕܠܐ ܐܢ ܠܫܢܐ ܚܫ ܠܗ؟ ܡܕܟܪܘܟ ܚܕ ܡܢܕܝ ܒܘܫ ܝܠܗ ܐܢܢܩܝܐ ܡܢ ܥܘܡܪ̈ܢܐ، ܣܒܒ ܗܘ ܝܘܡܐ ܕܠܫܢܢ ܐܙܠ، ܐܦ ܥܘܡܪ̈ܢܐ ܒܕ ܐܙܠܝ. ܗܠܒܬ. ܐܢܫ̈ܐ ܒܐܬܝܐ ܝܢܐ ܠܥܘܡܪܐ ܕܝܠܗ ܠܫܢܢ ܬܡܐ. ܐܢ ܠܫܢܐ ܚܫ ܠܗ، ܐܢܫ̈ܐ ܠܐ ܦܪܡܝ ܠܗ ܠܫܢܐ، ܠܐ ܐܬܝ ܠܥܘܡܪܐ. ܒܕ ܐܙܠܝ ܠܥܘܡܪ̈ܢܐ ܐܚܪ̈ܢܐ. ܥܘܡܪ̈ܢܐ ܕܢܘܟܪ̈ܝܐ ܒܘܫ ܦܪܡܝ. ܡܘܕܝ ܬܚܡܘܢܐ ܝܬܘܢ ܒܘܬ ܚܘܝܕܐ ܕܐܘܡܬܐ ܕܝܢ، ܕܡܠܬܐ ܕܝܢ؟ ܣܒܒ ܫܒܘܩ ܡܢ ܒܘܪܒܙܐ ܝܘܚ ܘܟܠܝܦܐ ܝܘܚ ܠܦܪ̈ܝܫܐ ܦܪ̈ܝܫܐ ܥܕܬ̈ܐ، ܦܪ̈ܝܫܐ ܦܪ̈ܝܫܐ ܓܒ̈ܐ، ܦܪ̈ܝܫܐ ܦܪ̈ܝܫܐ ܠܫܢ̈ܐ، ܘܟܠ ܚܕ ܥܠ ܓܢܗ ܚܕ ܫܡܐ ܡܘܠܚܡܐ ܝܢܐ، ܘܕܒܝܢܐ ܟܠ ܚܕ ܩܐ ܓܢܗ ܚܕܐ ܐܬܐ ܡܘܠܚܡܐ ܝܢܐ. ܒܝܕܥܝܢ ܐܗܐ ܝܠܗ ܡܪܥܐ ܕܠܒܘܟ ܡܝܩܪܐ ܒܢܝܦܠ، ܣܒܒ ܓܘ Facebook ܒܚܙܝܐ ܝܘܢ ܡܘܕܝ ܡܨܠܘܝܐ ܝܘܬ، ܒܚܙܝܐ ܝܘܢ ܩܕ video ܒܓܪܫܐ ܝܘܬ، ܡܨܠܘܝܐ ܝܘܬ، ܟܘܡܐ ܕܐܝܬ ܓܘ ܥܘܡܩܐ ܕܠܒܘܟ، ܒܐܡܪܐ ܝܘܬ ܐܢܝ ܚܒܪ̈ܢܐ، ܡܘܕܝ ܡܨܬ ܬܢܝܬ ܠܢ ܒܘܬ ܕܐܗܐ ܡܢܕܝ؟ Okay، ܐܚܟܝ ܡܩܕܡ ܐܡܪܢ، ܐܘܐ ܫܟܠܐ ܕܫܘܕܪܝ ܐܬܐ ܠܗ، ܐܘܐ blueprint، project. ܐܬܐ ܠܗ ܡܛܝܠܗ ܐܘܐ، ܒܚܙܝܐ ܝܬܘܢ؟ ܠܐ، ܠܐ ܝܘܚ ܒܚܙܝܐ ܣܒܒ record ܥܒܕܢ ܡܝܩܪܐ ܒܢܝܦܠ، ܠܐ ܡܨܝܢ ܦܬܚܢ. Okay، ܚܪܬܐ ܒܚܙܝܬܘܢ، ܐܢܐ ܝܢܐ project، ܒܚܙܝܬܘܢ ܕܐܟܝ ܟܬܝܒܐ ܝܢ، ܥܒܝܕܐ ܝܢ، ܐܢܐ project ܩܕ ܡܡܛܝ ܠܢ، ܐܚܢܢ ܠܐ ܚܙܚ ܠܗ، ܐܝܟ ܐܡܪܚ ܩܝܡܐ ܕܐܬܘܪ. ܐܝܢܐ ܝܠܢ ܡܨܝ ܚܙܝ ܠܗ ܐܢ ܐܚܢܢ ܦܠܚܚ. So، ܘܩܐ ܗܡܙܡܬܟ ܡܚܠܝܬܐ ܐܡܝܪ ܗܘܐ ܠܟ ܩܕ ܚܘܝܕܐ، ܗܝܟ ܡܠܬ ܠܝܬܢ ܚܘܝܕܬܐ ܓܘ ܕܘܢܝܐ، ܣܒܒ ܐܗܐ ܝܠܗ ܟܝܢܐ ܕܒܪܢܫܐ، ܣܒܒ ܐܘܦ ܐܚܘܢܘ̈ܬܐ ܘܚܬܘ̈ܬܐ ܕܒܝܬܐ ܠܐ ܗܘܝ ܚܘܝܕܐ، ܣܒܒ ܟܝܢܐ ܕܒܪܢܫܐ ܝܠܗ ܦܪܝܫܐ ܬܚܡܢܝܬ̈ܐ. ܚܘܝܕܐ ܠܐ ܗܘܝ، ܐܚܟܝ ܦܘܠܚܢܐ ܡܘܕܠܐ ܡܨܝ ܗܘܝ، ܐܝܢܐ ܕܐܟܝ؟ ܐܢܫ̈ܐ ܗܡܙܡܝ ܒܣ ܚܘܝܕܐ. ܟܠܢ ܒܥܝܚ ܚܘܝܕܐ، ܐܝܢܐ ܩܡܘ ܠܐ ܝܢܐ ܚܝܘܕܐ؟ ܐܢܐ ܠܐ ܝܘܢ ܗܡܘܢܐ ܚܕ ܐܬܘܪܝܐ ܠܐ ܡܚܒ ܠܗ ܓܢܗ ܐܝܟ ܐܬܘܪܝܐ. ܐܝܢܐ ܩܡܘ ܠܐ ܝܢܐ ܚܝܘܕܐ؟ ܣܒܒ ܦܘܠܚܢܐ ܝܡܝܠ ܚܘܝܕܐ. ܩܐ ܛܘܦܣܐ، ܐܡܪܚ ܡܝܟܐ ܚܕ African، ܚܕ Chinese، ܚܕ ܥܪܒܝܐ، ܡܘ ܝܢܐ ܣܢܝܩܐ ܥܠ ܕܗܘ ܡܢܕܝ ܕܒܘܫ ܕܝܠܗ ܠܙܡ ܩܬܗ؟ ܝܠܗ ܡܝܐ. ܐܢ ܐܝܬܢ ܡܝܐ، ܒܬ ܐܬܝ ܒܚܝܕܝ ܩܕ ܫܬܝ ܡܝܐ. So ܐܚܢܢ ܡܘܕܝ ܚܝܕ ܠܢ؟ ܠܐ ܝܠܗ ܐܚܟܝ ܗܡܙܡܢ. ܗܘ ܡܢܕܝ ܕܚܝܕ ܠܢ ܓܪܓ ܐܝ ܚܕ ܡܢܕܝ ܕܡܝܠ ܝܘܬܪܢܐ ܩܐ ܡܠܬ. ܩܐ ܗܕܐ مدرسة ܦܬܚ ܠܝ، ܣܒܒ مدرسة ܓܡܘܥܐ ܝܠܗ ܡܠܬ، ܓܡܘܥܐ ܝܠܗ، ܗܘܝܐ ܝܠܗ ܚܘܝܕܐ. ܕܗܘ ܦܨܠܐ ܚܘܝܕܐ ܝܠܗ، ܕܚܕ ܡܢܕܝ ܕܡܝܠ ܝܘܬܪܢܐ ܩܐ ܒܢܝ̈ ܡܠܬ. ܐܘܦ ܠܐ ܚܝܕܝ ܒܬܚܡܢܝܬ̈ܐ، ܐܝܢܐ ܒܓܡܥܝܬ. ܐܝܟ ܕܐܟܝ ܡܐܟܘܠܬܐ ܟܐ ܓܡܥܐ ܠܗ ܒܪܢܫܐ ܕܝܚ ܠܗ ܠܚܕ ܣܘܦܪܐ، ܣܒܒ ܣܢܝܩܐ ܝܢܐ ܠܡܐܟܘܠܬܐ. ܐܝܬܐ ܚܘܝܕܐ ܠܐ ܐܬܝ ܐܚܟܝ ܒܗܡܙܡܢ. ܚܘܝܕܐ ܐܬܝ ܓܪܓ ܡܝܬ ܚܕ ܡܢܕܝ ܕܒܚܝܕ ܠܗ ܗܘ ܡܠܬ. ܐܢ ܝܠܗ ܡܘܚܠܬܐ، ܐܢ ܝܠܗ مدرسة، ܐܢ ܝܢܐ ܫܘܠܢ̈ܐ ܕܐܢܫ̈ܐ ܩܢܝ ܒܬܪܗ، ܒܕܗܘ ܦܨܠܐ ܚܘܝܕܐ. ܠܐ ܝܠܗ ܒܗܡܙܡܢ، ܒܐܚܟܝ ܝܗܘܐ ܚܕ ܡܠܬ ܚܘܝܕ ܠܢ. ܐܢܐ ܐܝܐ ܝܠܗ ܬܚܡܢܬܝ. ܩܕܡ ܐܡܪܝ project، مدرسة، project solar technology، ܣܒܒ ܡܠܬ ܡܝܬ ܒܩܢܝܐ ܝܢܐ، ܡܢܬܘܝܐ ܝܢܐ ܡܠܬ ܒܬܪ ܗܢܐ. ܚܘܝܕܐ ܝܡܝܠ ܡܢܬܝܬܐ. ܒܣܝܡܐ ܪܒܐ. ܡܢܕܝ ܩܕܡܝܐ ܡܐܟ ܕܡܕܟܪ ܐܚܘܢܐ ܒܢܝܦܠ، ܠܝܬ ܩܐ ܛܘܦܣܐ ܓܘ ܟܠܗ ܥܡܐ ܐܝܬ ܥܕܬ̈ܐ ܦܪ̈ܝܫܐ ܘܐܝܬ ܬܘܕܝܬ̈ܐ ܦܪ̈ܝܫܐ، ܗܘ ܡܢܕܝ ܠܐ ܝܠܗ ܐܢܢܩܝܐ ܕܥܕܬ̈ܐ ܚܝܕܝ. ܘܐܝܬ ܓܘ ܟܠܗ ܠܫܢ̈ܐ ܠܥܙ̈ܐ ܦܪ̈ܝܫܐ، ܒܣ ܗܝ ܡܦܫܡܢܬܐ ܝܠܗ ܓܘ ܐܘܡܬܐ ܕܝܢ ܐܝܡܢ ܕܝܢ ܚܕܟܡܐ ܡܢܢ ܒܫܩܠܐ ܫܡܢ̈ܐ ܢܘܟܪ̈ܝܐ، ܫܡܢ̈ܐ ܦܪ̈ܝܫܐ، ܐܝܐ ܡܣܩܕܢܬܐ ܝܠܗ. ܘܐܢܐ ܪܒܐ ܩܛܥܐ ܝܢܐ ܚܝܠܝ ܡܢ ܕܐܗܐ ܪܥܝܢܐ ܕܡܝܩܪܐ ܒܢܝܦܠ ܩܕ ܐܢ ܗܘܐ ܠܢ ܗܕܟܐ ܬܪܡܝܬܐ، projects، ܩܕ ܡܝܬܝ ܝܘܬܪܢܐ، ܐܢܝ ܒܬ ܚܝܕܝ ܠܢ. ܐܗܐ ܡܢܕܝ ܪܒܐ ܪܒܐ ܬܪܘܨܐ ܕܐܡܝܪܘܟܘܢ، ܡܕܟܪܘܟܘܢ. ܗܕܟܐ ܐܚܢܝ ܣܢܝܩܐ ܝܘܚ ܕܚܙܚ ܬܪܡܝܬܐ ܦܪ̈ܝܫܐ، ܘܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܗܠܒܬ ܠܫܢܐ، ܚܡܝܬܐ ܕܠܫܢܐ، ܘܡܬܛܘܪܢܘܬܐ ܕܠܫܢܢ، ܩܕ ܠܐ ܚܡ ܡܢ ܕܐܗܐ ܕܪܐ ܕܝܕ ܒܚܝܐ ܝܘܚ ܓܘܗ. ܡܝܩܪܐ ܒܢܝܦܠ، ܒܚܘܫ ܗܘܝ ܡܛܐ ܠܢ ܠܚܘܬܡܐ ܕܬܦܩܬܢ، ܐܝܬܠܘܟܘܢ ܚܕ ܡܢܕܝ ܕܒܥܝܬܘܢ ܕܐܡܪܝܬܘܢ ܠܗ، ܕܠܐ ܝܠܗ ܗܘܝܐ ܓܘ ܕܐܢܝ ܒܘܩܪ̈ܐ ܕܝܢ، ܚܕ ܪܥܝܢܐ، ܚܕ ܬܚܡܢܬܐ، ܚܕ ܡܢܕܝ ܒܥܝܬܘܢ ܕܐܡܪܝܬܘܢ ܠܗ ܩܐ ܒܢܝ̈ ܐܘܡܬܢ؟ ܐܚܟܝ ܒܥܝܢ ܐܡܪܢ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܩܬܢ ܐܕܝܘܡ ܝܘܡܐ ܠܫܢܐ. ܐܗܐ ܡܢܕܝ ܐܚܟܝ ܡܠܬܢ ܠܐ ܡܢܫܚ، ܠܫܢܐ ܚܫ ܠܗ، ܡܠܬܢ ܚܫ ܠܗ. ܝܥܢܝ ܠܝܬ ܒܘܫ ܐܢܢܩܝܐ، ܒܘܫ ܡܢ ܥܘܡܪ̈ܢܢ، ܒܘܫ ܡܢ ܟܠ ܡܢܕܝ. ܨܠܘܬܐ ܠܐ ܫܡܫܐ ܨܠܝ ܠܗ ܒܝܬ ܓܢܗ، ܐܝܢܐ ܠܫܢܐ ܚܫ ܠܗ ܦܪܩ ܠܢ. ܠܝܬ، ܠܫܢܐ ܝܠܗ ܐܣܘܪܐ، ܐܢܐ ܝܘܢ ܗܡܙܘܡܐ ܡܢܘܟܘܢ ܒܕܐܗܐ ܠܫܢܐ، ܓܘ ܪܘܣܝܐ، ܓܘ ܣܘܝܕܢ، ܠܐܟܐ. ܠܫܢܐ ܚܫ ܠܗ، ܒܡܘܕܝ ܠܫܢܐ ܗܡܙܡܚ ܡܘܕܠܗ؟ ܣܒܒ ܠܝܬ ܠܢ ܒܝܬܐ، ܐܬܪܐ ܠܝܬ ܠܢ، ܩܕ ܚܡܝ ܠܢ. ܐܘܟܝ. ܐܝܬ ܠܢ ܠܫܢܐ، ܠܫܢܐ ܚܫ ܠܗ، ܦܪܩ ܠܢ ܐܝܟ ܡܠܬ. ܗܝ، ܕܘܙ. ܗܪ ܗܕܟ ܝܠܗ، ܗܝ، ܗܕܟ ܝܠܗ. ܗܘܝܬܘܢ ܪܒܐ ܒܣܝܡܐ، ܡܝܩܪܐ ܒܢܝܦܠ، ܐܝܬܠܢ ܐܝܩܪܐ ܘܕܡܓܕ ܪܒܐ ܚܕܝ ܠܢ ܩܕ ܐܕܝܘܡ ܐܗܐ ܬܦܩܬܐ ܥܒܝܕܐ ܠܢ ܥܡܘܟ، ܘܒܣܒܪܐ ܝܘܢ ܕܐܟܝ ܕܐܡܝܪܗ ܪܒܝ ܣܡܝܪ، ܒܬ ܗܘܝ ܠܢ ܩܘܪܒܐ ܥܕܢܐ ܚܕܟܡܐ ܦܪ̈ܝܫܐ ܬܦܩܝܬ̈ܐ ܒܘܬ ܡܢܚܐ ܒܒܘܟܘܢ ܩܕ ܝܗܘܐ ܟܬܒܐ، ܘܒܘܬ ܦܪ̈ܝܫܐ ܦܪ̈ܝܫܐ ܡܢܕܝܢ̈ܐ ܐܚܪ̈ܢܐ ܒܬ ܗܡܙܡܚ ܥܡܘܟܘܢ، ܐܝܢܐ ܐܕܝܘܡ ܕܐܟܝ ܕܐܡܝܪܝ، ܓܘ ܐܬܪܐ ܕܐܡܪܝܟܐ ܕܝܗ ܒܠܝܠܐ، ܐܗܐ ܬܦܩܬܐ ܕܐܕܝܘܡ ܚܬܡܚ ܠܗ. ܐܝܬܠܢ ܐܝܩܪܐ، ܗܘܝܬܘܢ ܪܒܐ ܒܣܝܡܐ ܩܕ ܐܬܐ ܠܘܟܘܢ، ܡܘܬܐ ܠܘܟܘܢ ܥܕܢܐ ܡܢܢ، ܘܪܙܝ ܗܘܐ ܠܘܟ ܩܕ ܥܒܕܚ ܠܗ ܐܗܐ ܬܦܩܬܐ. ܕܡܓܕ ܒܣܝܡܐ ܪܒܐ. ܘܒܣܝܡܐ ܪܒܝ ܣܡܝܪ، ܣܒܒ ܪܒܝ ܣܡܝܪ ܕܐ ܝܠܗ ܡܠܦܢܐ ܓܘ ܒܝܬ ܨܘܒܐ، ܠܐ ܝܠܗ ܒܛܝܠܐ، ܐܝܬܠܗ ܪܒܐ ܫܘܠܢ̈ܐ، ܘܐܗܐ ܬܦܩܬܐ ܒܡܠܝܙܬܐ ܐܕܝܘܡ ܡܘܪܝܙܐ ܠܢ، ܣܒܒ ܩܘܕܡܐ ܒܪܫ ܠܗ ܥܠ ܐܬܪܐ ܕܦܘܠܢܕ، ܐܝܬܠܗ ܡܩܪܝܬܐ ܬܡܐ، ܐܚܪܢܐ ܚܕ ܫܒܬܐ ܠܐ ܗܘܐ ܓܘ ܒܝܬܐ، ܟܠ ܚܕ ܐܝܬܠܘܟܘܢ ܫܘܠܢ̈ܐ ܕܓܢܘܟܘܢ، ܐܝܬܠܝ ܐܝܩܪܐ، ܗܘܝܬܘܢ ܒܣܝܡܐ، ܐܘܦ ܪܒܝ ܣܡܝܪ، ܐܘܦ ܡܝܩܪܐ ܒܢܝܦܠ. ܘܫܒܩܚ ܒܫܝܢܐ ܩܐ ܟܠ ܒܢܝ̈ ܐܘܡܬܢ، ܩܐ ܟܠ ܦܪ̈ܓܢܢ ܡܘܚܒ̈ܐ، ܩܕ ܐܕܝܐ ܐܗܐ ܚܘܪܙܐ ܕܝܢ ܒܚܙܝܐ ܝܢܐ ܓܘ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ، ܦܘܫܘܢ ܥܡܢ ܘܐܚܢܢ ܩܘܪܒܐ ܥܕܢܐ ܒܬ ܡܨܠܚ ܥܠ ܐܝܩܪܐ ܕܝܘܟܘܢ ܚܕܟܡܐ ܚܘܪܙܐ ܥܡ ܡܝܩܪܐ ܒܢܝܦܠ ܒܢܝܡܝܢ. ܦܘܫܘܢ ܒܫܝܢܐ.